ନାତି ପୁଅର ପୁଅ ନାତି ପୁଅ ମରିଗଲା ପୁଅ ବିଶାଖାପାଟଣାରେ ମରିଗଲା ଗଲା ପଛରେ ଗଲୁ ନାତି ନାତି ନଛି ବୋଲି ଆଉ ସବୁ କହୁଥିଲେ ତାଙ୍କର ଏମିତି ସେଇଠି କହୁଥିଲେ ମୁଁ ବଡ଼ ପୁଅ ଘର ଖାଇଲି ମାସଟେ ସିଏ ବିଶାଖାପାଟଣା ଦେଇକି ଯାଇଲି ମାସଟେ ଆଉ ପୁନ ଅଛି ତା ପାଖରେ ଖାଇଲି ମାସଟେ ଏଇଠି ଆ ପାଖ ଖାଇଲି କିଛି ମେଟ୍ରୋ ଯାଇନି ପୁଅ ଆସିଲା କାଲି ପଚାରିଲା ନା ନା ମା କ'ଣ କରୁଛୁ ମୁଁ ବଇଛି ରେ ଏମିତି କହିଲି ଖାଇଲୁ ମୁଁ ତ ସୁଗର ବିପି ଏଠି ଟିକେ ବରି ହେଇଛି ଚିଙ୍ଗୁର ବିପିକି ମୁଁ ଦାଳ ଫଳ ଖାଉନି 12ଟା ବେଳକୁ କ'ଣ ଖାଇବେ ଏମିତି କହିଲି 12ଟା ବେଳକୁ ଦେଲା ସେ ନାତୁଣୀ 12ଟା ବେଳକୁ ଖାଇଲି ଖାଇକରି ମୋର ମୁଁ ଶୋଇଲି ତାଙ୍କର କାମ କରୁଛନ୍ତି ଦେଖ ଟାଙ୍କି କାମ କଲି ବେଳ ବୁଡ଼ିଲା ପର୍ଯ୍ୟନ୍ତ ଥିଲି ମୁଁ 7ଟା ହେଇଗଲା ମୁଁ କହିଲି ଘର ତ ଗରମ बोले पिंडा हे लास्ट पिंडा बोझ गाँ जाक तो दौड़े आसिले बोले तो बो तो पुओ तो नाती कौन गल कौन गल कौन गल अच्छु कि मुला देखुनी पड़े का घर सागर किए अच्छा घर तार स्वामी तो मरी जाइए समुति बेलू तुम एमतीकार आस कौन दीज को पड़िया नहीं माडगोल लगे ना झील झील मोर भल सुंदर नातुंडा हाँ नाती भी भल नाती मत ब्रह्मपुर ए बालुरगढ़ सब आंटू आसर नहीं सब धर बुली हाँ छात्रपुर 6 मास ये काली एत गाइला बापा काली एत गाइला आइला ना खाइबा आसबे लगे मैं भात आनी नाई सब कहते कौन आणिक पीला बोलिकी ये घर कि चम करना कौन आणिक ये भी 3 माँ पिला रंड तुमुल तुमुल पिला गुटे कल रखी बापा ना गाय घर दुआर होता कहला आज रही मुझे कल जी रही